ବେ, ଚାକିର ମନ୍ତ୍ର ନାଇଁ ଜାନିକରି ହାତୀ ସଙ୍ଗେ ଖେଲି ଆସିଛୁ। ମରବୁ ଶଲା, ଅଲବତ ମରବୁ। ତୁଇ ନାଇଁ ଜାନି ମୁଇଁ କିଏ। ତୁଇ କିଏ ବେ ତୁଇ? Jack Sparrow. ଆଚ୍ଛା। ଜ୍ୟାକ୍ ସ୍ପାରୋ, ମୁଇଁ ପୁରା ମେଣ୍ଟାଲ। କିଛି କର, ତୋର ମୁଡ଼ର ବାଲ୍ ଉଲ୍ଟା ପୁଲ୍ଟା ଘେସରେ ଦେବି, ବାହାରି ଯିବା ପିଠିର ଛାଲ। समझ में आया क्या? अबे। ଓଏ ଶଲା, ମୋର୍ ସାଙ୍ଗେ ଫୁଟାଣି କରୁଛୁ ବେ। तेरी ऐसी की तैसी। ଆବେ, ତୁ ମତେ ମାରିବୁ? ମତେ ମାରିବା ପାଇଁ ଏଇ ତୋ ଦେହରେ ଶକ୍ତି ଅଛି ତ ବେ? ଶକ୍ତିର କଥା ନାଇଁ କହେବୁ। ଏଇ ପାଦ ଘାତେ, ପାଦ ଘାତେ ଦଳି ଦିଏ ହଜାର ହଜାର ପିମ୍ପୁଡ଼ି। ଆଚ୍ଛା। ରାଗି ଗଲେ, ରାଗି ଗଲେ ଖାଇଦିଏ ଟୋପା ଟୋପା ମୁଢ଼ି। ଆର୍ ମୁଣ୍ଡଟା ଥରେ ବିଗିଡ଼ି ଗଲେ, ମୁଡ୍ ଥରେ ବିଗିଡ଼ି ଗଲେ, ଛାନି ପକାସି ହଜାର ହଜାର ପୁଡ଼ି। ଶଳା, ତୋତେ ଏମିତି ମାଡ଼ ମାରିବି, ସେଇ ଆକାଶରେ ଯିବୁ ଉଡ଼ି। Violence, violence, violence. I don't like it. I avoid. But violence likes me. I can't avoid. ଆବେ, ତତେ ମାରବାଟା ତ ମୋର୍ ଡେଉରି ହାତର କମାଲ ଏ। ଆଉ ନୁ? ହେଲେ ମାଛି ମାରିକର ହାତ ନେ ଗନ୍ଧା ହେଇ ଜ୍ୟାକ୍ ସ୍ପାରୋ। ହଁ। ତତେ ମୋର୍ ଭାଇ ପୂର୍ଣ୍ଣ ମାରବା। ଭାଇ? ଭାଇ ପୂର୍ଣ୍ଣ, ଆକ୍ରମଣ! ଭାଇ ପୂର୍ଣ୍ଣ, हमला बोल। ଭାଇ ଫୁଲ ଷ୍ଟପ୍, ଆଟାକ୍। ଓଏ। ଓ ଭାଇ, ଓଏ, ଓଏ। ଏ ଭୁଆ, ଇ ବୋହୂ ମକେ ଛାଡ଼ି କର କେନ୍ କେ ପଲେଇ ଗଲା ୟାର? ଓଇ ମାରେ। ଏନେ ଲୁକିଛେ କେ ଆମର୍ ପୂର୍ଣ୍ଣ? ଏନେ ଅଛେ? ମୋର୍ ଭାଇ ଏନେ ଅଛେ କେ? ନାଇଁ ହେ। ଏନେ ଅଛେ କେ ଗୋ ମାଇସି? ଆମର୍ ପୂର୍ଣ୍ଣ ଏନେ ଅଛେ? ହେଁ? ଇ ବେଟା କାହିଁ ଗଲା ଗା? ଦଦା, ଦଦା ମାନେ, ଆମର୍ ପୂର୍ଣ୍ଣ ହେ ବାଟେ ଅଛେ କି? ଫୁଲ ଷ୍ଟପ୍, ଫୁଲ ଷ୍ଟପ୍। ଝଡ଼ା ଯିଛେ। ଇଟା ଝଡ଼ା ଯିବା ଟାଇମ ଏ, ଶଲା ମୋର୍ ଝାଡ଼ା ନିକଲି ଯାଉଛେ। ଆରେ ଶଲା ମକେ ଛାଡ଼ି କରି କେନ୍ କେ ପଲି ଗଲା। ଏ ଦଦା, କାହିଁ ଗଲୁ ରେ ଭାଇ? କାହିଁ ଗଲୁ ରେ ଦଦା? ମତେ ତୁଇ ଏକଲା କରି କାହିଁ ଗଲୁ ରେ ଦଦା? ମତେ ତୁଇ ଏକଲା କରି। ଚିହ୍ନା ଚିହ୍ନା ଲାଗୁଛେ, ଅକା ବକା ଲାଗୁଛେ, ଚିହ୍ନା ଚିହ୍ନା ଲାଗୁଛେ, ଅକା ବକା ଲାଗୁଛେ। ଆରେ ଡରର୍ ମାରେ ଝାଡ଼ା ମୋର୍ ଯାଉଛେ ବାହାରି। କେନକେ ଗଲୁ ରେ ଦଦା? ମତେ ଏକଲା କରି କାହିଁ ଗଲୁ? କାଏଁ ଯେ କାନ୍ଦୁଛୁ ରେ ଯେ? କାଏଁ ଯେ କାନ୍ଦୁଛେ ରେ ପୂର୍ଣ୍ଣ? କାହିଁ ଯିଥିଲୁ ରେ ବେଟା, ମକେ ଛାଡ଼ି କରି? ଇନ ମୋର୍ କେନ୍ତା ସନ୍ ଲେଖେ ଜଗିଛେ ନେ ଦେଖବାର୍ କେ। ଜାନଲୁ ରେ? ହଁ। ଇ ତ ଆସଲା ଆର୍ ଏନ୍ତା କିକ୍ ଗୁଟି ଦେଲା ଯେ ତେଲେ ପାରେ ଫୁଟବଲ ଭଲିଆ ପଡ଼ିଥିଲି। ତତେ ପିଟଲା? ହଏ। ଦେଖା ଏ, ତୁଇ ଇଟାକେ ପିଟଲୁ। ଆଉ କୋଉଠି ଛାଡ଼ିଦେବି ବେ? ମନାଇ କଲୁ। ତୋର ବୁଆ କଲା। ଶଲା, ମକେ ଛାଡ଼ି କର ପଲେଇ ଯାଉଛେ, ଏ ଭାଇ। ମୁଇଁ ନା ରେ ଭାଇ। ହଁ। ଇଟା ଠାନେ ସବୁ କାମ ସରେଇ ଦେଇଛନେ। ସବୁ କାମ? ଯେତେ ଗାଲି ଗୋଲ, ସଂସାର ଗାଲି ସବୁ ଦେଇଦେଲି ନ। ମା କସମ। ଗୁଟେ କାମ ଛାଡ଼ି ଦେଇଛେ। କାଣା ରେ? ମାର୍ ଲଗା। ମାର ଲଗା। ମାର ଲଗା ଛାଡ଼ି କର ସବୁ ସରେଇ ଦେଲାନ। ନିଣ୍ଡା କୁଦରେ ଷ୍ଟାଇଲ ମି ୟାକା ବୁମଲା କୁହିନୁ ଏ ବେ। ସବୁ ସରିଗଲା ରେ ଭାଇ, ଗୋଟେ କାମ ସମାଲ ରେ ଭାଇ। ଏ ହିରୋ, ସମାଲଲା। ହେଲା ତ? ସପି ଦେଇଛେଁ ଭାଇ, ଦେଖ ତମେ ବୁଝ, ବୁଝ ଭାଇ। ତୁ ସବୁ କାମ ସାରି ଦେଇଛୁ। ଏବେ ତୋ ବଡ ଭାଇ ମତେ ମାରିବ। ତୁ ମତେ ମାରିବୁ ନାଇଁ? ଆବେ, ଆବେ, ଆ! ଆବେ, ଇଏ କଣ ମତେ ମୁଣ୍ଡିଆ ମାରିଲାଣି? ହେଥିର୍ ଲାଗି ତ ତୋର ମେହେଜି ପଲେଲା। ଶଲା ଯେନ ପାରଲେ ହେନ ମୁଣ୍ଡିଆ ମାରୁଛୁ। ମୋର ମେହେଜି ତ ପଲେଲା, ତୋର କେନ୍ ଲସେ ଲାଗା? ଖାଲି ମେହେଜି କଥା। ଶଲା ଗଞ୍ଜା ମୁଣ୍ଡିଆ ନେଲେ ମାର ଲାଗ ବଲେ କେ ମୁଣ୍ଡିଆ ମାରୁଛି। ନାଇଁ ଗା, ତୁଇ କେନ୍ ଲାଗିଛି, ତୁଇ ମାର ଲାଗ, ମୋର କେ ଗଲା। ତୋକେ ପିଟଲା ନା ରେ, ଘଟିଆ। ହେଟା ବାଜି ଗଲା ନା ହୋ। ଥୁ ରେ କୁକୁର। ମରବୁ ରେ ଶଲା, ଯା ଟ୍ରେନ ନେ ଯା। ଏ ଚିକନେ ଦେ 10 କଇବୁ। ହଁ। ତୁଇ ଆମର ଡିଷ୍ଟ୍ରିକ୍ଟ ର ନାଇଁ ସେ, ଆମର ଓଡ଼ିଶାର ଏକା ନାଇଁ ସେ, ଯା। ଆଚ୍ଛା। ଏ, ତୁଇ ଯଦି ଅସଲି ମରଦ ବେଲେ, ଇତା ସଙ୍ଗ ମାର ଲାଗି କରା। ମୁଇଁ ମରଦ ଏ, ମରଦ। ଦେଖବି ତ ଗା। ଚୋଖା ମରଦ, ଶୁଣ ରେ, ଶୁଣ ରେ, ମୁଇଁ ତେହେଲକା ମଚେଇ ଦେବି ବେ। ଧର ହୋ, ଯାଉଛେ ହୋ, ହା। ଧର ହୋ, ହା। ଭୋକା ବେଡ଼ା ଡେକେ ହୋ, ତମେ ଧର, ପଲେଲା ଯେ। ଧରି ଆନସେ 1 ମିନିଟ। ଆବେ, କଣ ବେ ଶଳା? ମୋ ହାତରୁ ଖସି କି ଚାଲିଯିବି ଭାବୁଛୁ, ହାଁ? ମୁଇଁ ତ ହେଟାକେ ଡାକି ଆନି ଯାଉଥିଲି। ମୁଁ ଠିକ ଜାଣିଛି। କାଁଟା ଜାନିଛୁ ତୁଇ? ତୁ ମଧ୍ୟ ଲୁଚିକି ଚାଲି ଯାଉଥିଲୁ। ତୋତେ ଡରି କରି। ହଁ। Jack Sparrow. ओए, ओए, तेरे को मालूम नहीं है? ये 2.5 किलो का हाथ है। अच्छा। ये जब किसी के ऊपर पड़ता है, तो आदमी उड़ता नहीं, उड़ जाता है। रुक। बोलो सनी देओल महाराज की जय। ହେଲା ତ? ହେ ଆଲ୍ଲା, ସନି ଦେଓଲ ମତେ ଠକି ଦେଲା। ମୁଝ ପର ରହମ କର ଆଲ୍ଲା, ନହେଲେ ଇ ପିଲା ମଲା। ଆଲ୍ଲା, रहम कर अल्लाह, अल्लाहु अकबर, मुझ पर रहम कर। الله لا إله إلا هو الحي القيوم، لا تأخذه سنة ولا نوم، له ما في السماوات وما في الأرض، من ذا الذي يشفع عنده إلا بإذنه، يعلم ما بين أيديهم وما خلفهم، ولا يحيطون ମୋର ହେଲା, ହେଲା। ଆଲ୍ଲା ରେ ଆଲ୍ଲା, ହାତ ମାରି ସଟକଲି ଆଲ୍ଲା। ଏ ଦେଖ ବେ, ଦେଖ ଆସୁଛେ ଆଲ୍ଲା। ଦେଖ ବେ, ଏବେ ଆସୁଛେ ଆଲ୍ଲା। ଏଇ! ଏ କରିକି ଚାଲିଗଲା ବୋଲି ନିଜକୁ ବଡ଼ ବୀର ବୋଲି ଭାବୁଛୁ ବେ? ଏଇ! ତୋର ଖାଲି ଭଲ ଦଶା ଅଛି, ତାହେଲେ ଏଠୁ ଛାଡ଼ି ଚାଲି ଯା। ଆବେ, ଏଇ ଦେଖିଲୁ, ତୋର ସେ ଜ୍ୟାକ୍ସର କଣ ଅବସ୍ଥା ହେଇଛି, ହଁ? ତା କଥା ଛାଡ଼ ବେ। ଏ ମହେଶ୍ୱରର କରାମତି ଜାଣିନୁ ବେ। ତୋ ଜୀବନ ପ୍ରତି ଯଦି ଆଶା ଅଛି, ତାହେଲେ ଏଠୁ ଚାଲି ଯା, ବୁଝିଲୁ? ଯା, ମୋର ତ ମୋ ଜୀବନ ପ୍ରତି ଆଶା ନାହିଁ। ମୁଁ ବି ଦେଖିଦେଇଛି ତୁ ମୋର କଣ ବିଗାଡ଼ି ଦଉଛୁ, ହଁ? ତାହେଲେ ଠିକ ଅଛି ବେ, ତୋ ଜୀବନ ପ୍ରତି ଯଦି ଆଶା ନାହିଁ, ତାହେଲେ ମରିବା ପାଇଁ ପ୍ରସ୍ତୁତ ହୋଇଯା ବେ। ତାହେଲେ ଦେଖ, ଦେଖ ଏ ଚନ୍ଦନର ପରାକ୍ରମ କେତେ। ଏମିତି ଭୟଙ୍କର ଏ ଚନ୍ଦନର ପରାକ୍ରମ, ଦୁନିଆର ଶତ ଚେଷ୍ଟା କଲେ ମଧ୍ୟ ଆଉ ଭୁଲି ପାରିବୁନି। ତାହେଲେ ହେଇଯାଉ ବେ ଶକ୍ତିର ପରୀକ୍ଷା। ଠିକ ଅଛି, ହେଇଯାଉ ତାହେଲେ ଶକ୍ତିର ପରୀକ୍ଷା। ଏ ମହେଶ୍ୱର ସହିତ ଲାଗିକି ବହୁତ ବଡ ଭୁଲ କରିଛୁ ବେ। ସାପଳା ଗୋଡ଼ରେ ହାତ ମାରିଛୁ, ମରିବୁ ବେ। ଦିନେ ନା ଦିନେ ଚୋଟ ମାରିବି ନିଶ୍ଚୟ। ଆବେ ଯା, ଆବେ ଯା। ଏ ମହେଶ୍ୱର ସହିତ ଲାଗିକି ବହୁତ ବଡ ଭୁଲ କରିଛୁ। ଏମିତି ପ୍ରତିଶୋଧ ନେବି, କେବେ ବି କଳ୍ପନା ବି କରିପାରିବୁନି। ଆସୁଛି ବେ, ଆସୁଛି। ଆବେ ଯା, ଆବେ ଯା। ତୋ ଭଳି ଏମିତି ଅନେକ ଦେଖିଛି। ଏଇ ଶେଷ ଥର ପାଇଁ ତୋତେ ମୁଁ ଛାଡ଼ି ଦଉଛି। ପୁଣି ଥରେ ତୋତେ ଯଦି ଏମିତି ଭୁଲ କରିବାର ଦେଖିଲି, ସାରା ଜୀବନରୁ ମାରିବି ନିଶ୍ଚୟ।